ଆମର୍ ଇ କୋଶଲ ମାଟିର୍ କଲାକାରମାନକୁ ଦେଖବାର୍ ଲାଗି ଆମର୍ କୋଶଲ ଟିଭିକେ ସବସ୍କ୍ରାଇବ କରୁନ୍। ଇ ଖାହା ପିଅ ଏସ୍ କର ବଏଲ ମଦ ଶିକାର ଯାହାକେ। ଖାହା ପିଅ ଏସ୍ କର ମଦ ଶିକାର, ଆର୍ ପାରେ ମୁନୁ। ଏ ମଦ ପିଇଲେ କେତେ ପାପ ଲାଗ୍ସି ତମେ ନାଇଁ ଜାଣି କେଁ? ମା ଗୋ। ଏ ଗୋ, ଇ ମଦ ପିଇଲେ ଯଦି ପାପ ଲାଗୁଛେ ବେଲେ ଇ ସରକାର କାଏ ଯେ ଗାଁ ଗାଁ ନେ ଭାଟି ଖୋଲିଛେ? ପାପ ବେଲେ ଅନେକ ପ୍ରକାର ପାପ ଥିସି। ଅଛି। ମଣିଷଙ୍କର ଦେହରେ ହିଁ ପାପଟା ଭରି କରି ଅଛି। କିନ୍ତୁ ସେ ପାପ ଭିତରୁ ମହାପାପ ହଉଛେ ପାଞ୍ଚଟା। ସେଇ ମହାପାପ ଯିଏ କରିଛେ କଲିଯୁଗରେ, ମଲା ସମୟରେ ସେ ନିଶ୍ଚିନ୍ତ ଭାବରେ ନରକ ଗତି ଭୋଗ କରିଛେ। ସେ ମହାପାପ ପାଞ୍ଚଟା କେନ୍ଟା ନେଇ କରବାର କଥା ମଣିଷମାନଙ୍କୁ ଜାଣିଛ? ଇଟା କେନ୍ କେନ୍ଟା? ଆହେ ଶୁଣ ଶୁଣ ସୁଜ୍ଞଜନ, ଦେଇ କରି ମନ ହୋ ସାଧୁଜନ। ଯାହା ପୁରାଣରେ ଯେ ପ୍ରମାଣ। ଶୁଣ ଶୁଣ ସୁଜ୍ଞଜନ, ଦେଇ କରି ମନ ହୋ ସାଧୁଜନ, ଯାହା ପୁରାଣରେ ଯେ ପ୍ରମାଣ। ହଏ, ହଏ। ହଁ, ସବୁ ଧୀରେ ଧୀରେ ହେବା, ନାଇଁ କି? ହଁ, ଠିକ୍ ଅଛି। ଇ ବୋଇଲେ କାଣା କି ଆଜ୍ଞା, ଇ କମି ଯାଇଛେ କି ନି? ଖାଲି ଟିକେ ଟିକେ ହେବା, ବାକି ଲୋକ ଶୁଣମୁ ଆମେ। ହଁ, ହଁ, ହଁ। ଆମେ ଜ୍ଞାନ ଶୁଣବାର୍ ଲାଗି ଆଇଛୁ। ଠିକ୍ ଅଛି। ତିନି ଗୁଡ଼ା ବୋଲି ମୁଇଁ ମୋବାଇଲ ନୁ ଦେଖିଥିଲି। ଚିନ୍ଦାଗୁଡ଼ା। ଚିନ୍ଦାଗୁଡ଼ା। ତିନି ଗୁଡ଼ା ବସ। ଆଚ୍ଛା, ତିନି ଗୁଡ଼ା ବସ। ଯେ, ସେଥିର୍ ଲାଗି ମୁଇଁ ଆଜ୍ଞା ସେନ ମୁଇଁ ଘରୁ ବାହାରଲା ବେଳକୁ ମୁଇଁ ଠିକ୍ ଅଛି। ଘରୁ ବାହାରଲା ବେଳକୁ ମୁଇଁ ସବୁ ସାଉଣ୍ଡ ଟିକେ ଶୁନି ପାରବାର ଅଛି। ଆଗ ଏଇ କଥାଟା ସରିଯାଉ, ହେଲା, ଆରାମସେ ବସ। ହଁ। ନାନୀଲା, ତ ସେ ମହାପାପ ପାଞ୍ଚଟା କେନ୍ଟା ଜାଣିଛ? କେନ୍ଟା ଗୋ? ଆଗ ଗୋ ହତ୍ୟା ଯେ କରଇ ଶୁଣ ଦେଇ ମନ। ଆଗ ମହାପାପ ସେ ଭୋଜନ କରଇ ଅଜନ। ଆଗ ବ୍ରହ୍ମ ହତ୍ୟା ଯେ କରଇ ଶୁଣ ଦେଇ ମନ। ଆଗ ମହାପାପ ସେ ଭୋଜନ କରଇ ଅଜନ। ଏ ମା ଏଥୁ ଅନ୍ତେ ଯାହା ହେଲା ଶୁଣ ଦେଇ ମନ ହୋ ସାଧୁଜନ, ଯାହା ପୁରାଣରେ ଯେ ପ୍ରମାଣ। ଯଦି ଯିଏ ଗୋ ହତ୍ୟା ଦୋଷ କରିଥାଏ, ହଁ, ତାକୁ ମଧ୍ୟ ମହାପାପ ଲାଗିଥାଏ। ଆଜ୍ଞା। ଯିଏ ଯଦି ବ୍ରହ୍ମ ହତ୍ୟା ଦୋଷ କରିଥାଏ, ହଁ, ହଁ, ତାକୁ ମଧ୍ୟ ମହାପାପ ଲାଗିଥାଏ। ଦୁଇଟା ମହାପାପ ଗଲା। ହଁ। ଆଉ କେନ୍ କେନ୍ଟା ମହାପାପ ଅଛି ଜାଣିଛ? ଆଉ କେନ୍ କେନ୍ଟା? ଆଗ ଯେ କରଇ ମଦ୍ୟପାନ ଶୁଣ ଦେଇ ମନ। ଏ ମା ମହାପାପ ସେ ଭୋଜନ କରଇ ଅଜନ। ଆଗ ଯେ କରଇ ସ୍ୱର୍ଣ୍ଣ ଚୋରି ଶୁଣ ଦେଇ ମନ। ଆଗ ମହାପାପ ସେ ଭୋଜନ କରଇ ଅଜନ। ଆଗ ଗୁରୁ ପତ୍ନୀକୁ ଯିଏ କରଇ ହରଣ ହୋ ସୁଜ୍ଞଜନ, ମହାପାପ କରଇ ଅର୍ଜନ। ନାନୀଲା। ହଁ। ଗୋ ହତ୍ୟା। ହଏ। କାଏ ଗୋ? ବ୍ରହ୍ମ ହତ୍ୟା, ମଦ୍ୟପାନ, ପାନ, ସୁବର୍ଣ୍ଣ ଚୋରି, ଗୁରୁପତ୍ନୀ ହରଣ। ଇ ପାଞ୍ଚଟା ଭୁଲ ଯଦି ଆମେ କର୍ମା, ହଁ, ହଁ। କଲିଯୁଗରେ ନିଶ୍ଚିନ୍ତ ଭାବରେ ଆମକୁ ମହାପାପ ଲାଗିଥିବା। ଲାଗବା ଗୋ। ଏବଂ ମଲା ସମୟରେ ଯମଦୂତ ମାନେ ବାନ୍ଧି କରି, ହଁ, କଣ୍ଟା ଉହାଡ଼ରେ ଆମକୁ ମାରବା। ଏବଂ ଗରମ ତେଲରେ ଆମକୁ ମଧ୍ୟ ଯେନ୍ତା ଛାଣୁଛୁ ଆମେ କୁକୁଡ଼ାକୁ, ଆମକୁ ସେନ୍ତା ଯମ ଭୁବନରେ ହେନ୍ତା କରିବେ। ଚିକେନ ପକୋଡ଼ା ବନାବେ। ପକୋଡ଼ା ନାଇଁ ବନେଇ କରି ମୋକେ ଲେଗ ପିସ୍ ଦେବ। ଇ ଭୁଲ କାମ ପାଞ୍ଚଟା କଲିଯୁଗରେ ମଣିଷମାନେ ନେଇ କରିବାର କଥା। ଯେ ଗୋଟେ କଥା ପୁତା। କାଇଁ କଥା? ଆମର ଓଡ଼ିଆ କଥା ନେ ଲେଖା ହେଇଛେ। ସମ୍ବଲପୁରୀ ଭାଷା। ସମ୍ବଲପୁରୀ ଭାଷା ନେ। କରୁ କରୁ କରଣ, ହଗୁ ହଗୁ ମରଣ। ହଁ, ହଁ। କେନ୍ ବେଲେ କେନ୍ କଥା, ବିନ୍ ପାନି କେ ଧରବୁ ଛତା। ବୋଇଲେ ମଣିଷ ଜନମ ନେ କେତେବେଲେ ଭୁଲ ହେଇ ବି ଯିସି। ହଏ ଗୋ। ସମସ୍ତଙ୍କର ଭୁଲ ହେସି। ତ ଏଇ ପାଞ୍ଚଟା ମହାପାପ ଯଦି ମଣିଷ ଦ୍ୱାରା ଯଦି ହଉଛେ, ହଁ, ବୋଇଲେ ହେ ପାପର ନୁ ମୁକ୍ତି କେନ୍ତା? ଆଗୋ, ବାବା ଡାକୁଛନ୍। ଗୋବିନ୍ଦର କଥା। ଠିକ୍ ଅଛି। ଆମର ବୟୋଜ୍ୟେଷ୍ଠ ବାପା 100 ଟଙ୍କା ପ୍ରଦାନ କରିଛନ୍। ହଁ। ହଁ। ଆଗ ଏଇ କଥାଟା ସରିଯାଉ, ହେଲା। ଭାଗବତର କଥା ତ? ଠିକ୍ ଅଛି। ସେ 100 ଟଙ୍କା ପ୍ରଦାନ କରିଛନ୍। ସେଇ ରାଧାକୃଷ୍ଣ ତାଙ୍କୁ କୋଟି ପରମାୟୁ ଦେଇଥାନ୍ତୁ, ବୋଲ ଆନନ୍ଦେ କବା। ହରି ବୋଲ। ତାଙ୍କର ଅଙ୍ଗରୁ ଅଷ୍ଟ ରୋଗୀ 64 ବ୍ୟାଧି ସଂଖଣ୍ଡନ ହୋଏ କବା। ହରି ବୋଲ। ତ ସେଇ ପାଞ୍ଚଟା ମହାପାପ ଯଦି ଲାଗିଥିବା, ହଁ, ହଁ। ବୋଇଲେ ଆମେ କେନ୍ତା କରି ମୁକ୍ତି ପାଏମା? କେନ୍ତା ସେ କଥା ତ? ହଁ। ଆଗୋ ଗୋ ହତ୍ୟା ଯେ କରଇ ଶୁଣ ଦେଇ ମନ। ଆଗୋ ସହସ୍ର ଗୋ ଦାନ କରିବ ବହନ। ଆଗୋ ବ୍ରହ୍ମ ହତ୍ୟା ଯେ କରଇ ଶୁଣ ଦେଇ ମନ। ଏ ମା ସହସ୍ର ବ୍ରାହ୍ମଣକୁ ସେ କରିବ ଭୋଜନ। ଆଗୋ ସେ ପାପରୁ ମୁକ୍ତି ହେବ ଶୁଣ ଦେଇ ମନ ହୋ ସାଧୁଜନ, ଯାହା ପୁରାଣରେ ଯେ ପ୍ରମାଣ। ଯଦି ଆମକୁ ଗୋ ହତ୍ୟା ଦୋଷ ଲାଗିଥାଏ। ହଁ। ହଏ ଗୋ ବାବା, ଶୁଣ ନୁ, ଶୁଣ ତ, ବାଦ୍ୟ ନାଇଁ ବାଜିଲେ ତ ଗୀତ ନାଇଁ ଗାଇ ହୁଏ କି ନାଚି ବି ନାଇଁ। ଠିକ୍ ହିସାବେ ବାଦ୍ୟ ବଜାମୁ। ଯଦି ଗୋ ହତ୍ୟା ଦୋଷ ଲାଗିଥାଏ, ହଁ, ହଁ। ବୋଇଲେ ସହସ୍ର ଗୋ ଦାନ କରି କରି ଗୋ ହତ୍ୟା ଦୋଷରୁ ଆମେ ମୁକ୍ତି ପାଏ। ହଏ ଗୋ। ଯଦି ବ୍ରହ୍ମ ହତ୍ୟା ଦୋଷ ଲାଗିଥାଏ, ହଁ, ହଁ। ସହସ୍ର ବ୍ରାହ୍ମଣଙ୍କୁ ଡାକିକରି ତାଙ୍କୁ ଆମେ ଭୋଜନ ଦେବାକି ପଡ଼ବା। ହଏ। ଚାରିଟା ଗାଈ, ଚାରିଟା ବାଛୁରୀ ଦାନ କରିକରି ବ୍ରହ୍ମ ହତ୍ୟା ମହାପାପରୁ ଆମେ ମୁକ୍ତି ପାଏ। ପାଏମା ଗୋ। ଗୋ ହତ୍ୟା ଗଲା, ବ୍ରହ୍ମ ହତ୍ୟା ଗଲା, ଇହାଦେ ଆସିଲା ମଦ୍ୟପାନ। ମଦ୍ୟପାନ। ମଦ ପିଇଲେ ମହାପାପ। ତମେ କହିଲ ଯେ ମଦ ଯଦି ଔଷଧ ବୋଲିକରି ସେବନ କର୍ମା ବଏଲେ ଆମକୁ କିଞ୍ଚିତ ମାତ୍ରକେ ଦୋଷ ଲାଗିଥାଏ। ବୋଲେ ଏନ୍ତି ଛୋଟ ଛୋଟ ପେଗ ପିଇଲେ ପାପ ନି ଲାଗେ? ସବୁଦିନ ପିଇଲେ ପାପ ଲାଗ୍ସି ଜାଣିଛ? ତ ସେଇ ମହାପାପରୁ ଆମେ କେନ୍ତା ମୁକ୍ତି ହେମା? କେନ୍ତା ମୁକ୍ତି ହେମା? ଆଗୋ ଯେ କରଇ ମଦ୍ୟପାନ ଶୁଣ ଦେଇ ମନ। ଆଗୋ ସେ ଜନ ମହାପାପ କରଇ ଅର୍ଜନ। ଆଗୋ ଚାନ୍ଦ୍ରାୟଣ ବ୍ରତକୁ ସେ କରିବ ପାଳନ। ଆଗୋ ଯେ କରଇ ସ୍ୱର୍ଣ୍ଣ ଚୋରି ଶୁଣ ଦେଇ ମନ। ହେ ମା ଲକ୍ଷେ ଥର ବିଷ୍ଣୁ ମନ୍ତ୍ର କରିବ ଗାୟନ। ଆଗୋ ସେ ପାପରୁ ମୁକ୍ତି ହେବ ଶୁଣ ଦେଇ ମନ ହୋ ସାଧୁଜନ, ଯାହା ପୁରାଣରେ ଯେ ପ୍ରମାଣ। ନନୀ ଲୋ, ଯଦି ଆମେ ମଦ୍ୟପାନ କରିକରି ମହାପାପ କର୍ମା, କର୍ମା। ବଏଲେ ଚଣ୍ଡାୟନ ବ୍ରତ ବୋଲିକରି ଗୁଟେ ମହାକାଷ୍ଠା ବ୍ରତ ଅଛେ। ସେ ବ୍ରତକୁ ଆମକୁ ଦୁଇଥର ପାଳନ କରବାକେ ପଡ଼ବା। 1 ବର୍ଷ ପର୍ଯ୍ୟନ୍ତ ଅରୁଆ ଚାଉଲର ଭାତ ଖାଇକରି ଗୁଟେ ପ୍ରହର ଯଦି ରହେମା, ବଏଲେ ମଦ୍ୟପାନ ମହାପାପରୁ ଆମେ ମୁକ୍ତି ହେମା। ଏ, ସେ ମଦ ନାଇଁ ହେଲେ ନି ହୋ, ମୁଇଁ ଭୋକେ ନି ରହିପାରେ। ତାପରେ ସୁବର୍ଣ୍ଣ ଚୋରି, ସୁନା ଚୋରି କରିଥିଲେ ମହାପାପ, ସୁନା ହଜେଇଥିଲେ ମହାପାପ, ସୁନା ପାଇଥିଲେ ମଧ୍ୟ ମହାପାପ। ସେଇ ପାପରୁ ଆମେ କେନ୍ତା ପ୍ରାୟଶ୍ଚିତ ହେମା? କେନ୍ତା କରି ଗୋ? ମନେ କର, ଏ ବାଟେ ଯୋଉ ଯୋଉ ସୁନା ଯଦି ପାଇଗଲେ, ସେଟା ମହାପାପ ଲାଗିଯିବ। ହେଟା ଲୋକେ ଫିରା ଭୁକେ। ହେଟା ଆଜିକାଲି କିଏ ଫିରଉଛନ୍? ବୋଇଲେ ସୁନା ପାଇଲେ କେନ୍ତା ସେ ପାପନୁ କେନ୍ତା ମୁକ୍ତି ହେବ? ଲକ୍ଷେ ଥର ବିଷ୍ଣୁ ମନ୍ତ୍ର କିମ୍ବା ଗାୟତ୍ରୀ ମନ୍ତ୍ରକେ ଗାନ କରି କରି, ହଁ। ସେ ମହାପାପରୁ ଆମେ ମୁକ୍ତି ହେବା। ପାଏମା ଗୋ। ଗୋ ହତ୍ୟା ଗଲା, ବ୍ରହ୍ମ ହତ୍ୟା ଗଲା, ସୁବର୍ଣ୍ଣ ଚୋରି, ମଦ୍ୟପାନ ଗଲା, ଚାରିଟା ମହାପାପରୁ ମୁକ୍ତି ହେଲା। ହଁ। ତାପରେ ଆସିଲା ଗୁରୁ ପତ୍ନୀ ହରଣ। ହରଣ। ପର ସ୍ତ୍ରୀକେ ଯିଏ ହରଣ କରବା, ହଁ, ହଁ। ମା ଭଉଣୀକେ ଯିଏ ଅପହରଣ କରବା, ହଏ ଗୋ। ଗୁରୁଙ୍କର ସ୍ତ୍ରୀକୁ ଯିଏ ହରଣ କରବା, ହଁ। ତାକୁ ମଧ୍ୟ ମହାପାପ ଲାଗିବ। ତ ଗୁରୁ ପତ୍ନୀକୁ ସର୍ବପ୍ରଥମେ କିଏ ହରଣ କରିଥିଲେ ଜାଣିଛ? କିଏ ଗୋ? ଦେବତା ମାନଙ୍କର ଗୁରୁ ହଉଛନ୍ ବୃହସ୍ପତି। ହଁ, ହଁ। ବୃହସ୍ପତି ଘରକେ ଚନ୍ଦ୍ର ପାଠ ପଢି ଗଲେ। ଯାଇଥିଲେ। ଶିକ୍ଷା ପାଇ ସାରିଲା ମାତ୍ରକେ ତାଙ୍କର ଗୁରୁମାଙ୍କୁ ହରଣ କରିଥିଲେ। ହଁ, ହଁ। ତାଙ୍କୁ ମଧ୍ୟ ମହାପାପ ଲାଗିଥିଲା। ଲାଗଲା ଗୋ। ତ ସେ ପାପରୁ କେନ୍ତା ପ୍ରାୟଶ୍ଚିତ ହେଲେ? କେନ୍ତା କରି ହେଲେ? ଆଗୋ ଗୁରୁ ପତ୍ନୀକୁ ଯିଏ କରଇ ହରଣ, ଆଗୋ ସେହୁ ଜନ ମହାପାପ କରଇ ଅର୍ଜନ। ଆଗୋ ପର ସ୍ତ୍ରୀକୁ ଯିଏ କରଇ ହରଣ, ଆଗୋ ମହାପାପ ସେହୁ ଜନ କରଇ ଅର୍ଜନ। ଆଗୋ ନିଜ ଲିଙ୍ଗକୁ କାଠିଣ କରିବ ବହନ ହୋ ସାଧୁ ଜନ, ଅଗ୍ନି ପୁରାଣରେ ଯେ ପ୍ରମାଣ। ନାନୀଲୋ, ଇଟା ହଉଛେ ମହାପାପ ପାଞ୍ଚଟା। ହଁ, ହଁ।